ဘုရားရှင်ရဲ့
Soma Idanado Miatuku Na Yu Queen Yare Jin Dong Queen Yare Lena Jin Dong Queen Yare Kudo Shida Bokori Kudo Mashida Bokori Jabiana Apa Ponya Karahasi Pongan Shavare Bogode Shit Pong Shiparami Dakha Anere Bogori Kudu Da Shavare Bogotote Paya Somago Laina Jindo Kwen Maya Babu Tajau Adanaro Jiha Paya Somare Deha Ludaine Machaitamu Ludain Ludaine Machaitambo Pia Soma Abieludo Adega Kudo Barami Dekha Ane Lu Chijin Lagade Kudo Barami Dekha Ane De Boko Tuti Pia Soma Di Belu Shishi Belu Deyaze Deyamani Piadani Vinyatole Deya Piadani De เตยมัฏฐานနိုင်ဘူးเตยဟောပင်နေတယ်เตยမနာနိုင်ဘူးအချိန်မြင့်တရားစခန်းလုပ်ပင်နေတယ်နာမကတ်နိုင်ဘူးဟိုရောက်ဒီရောက်နဲ့เตยနာရမယ်เตยအထွေရမယ်ဆိုရင်ခန္ဓာတလူလူပိုက်အောင်တလူလူဘာဖြစ်တလူလူညာဖြစ်တလူလူ မကောင်းတာတွေလုပ်ရမယ်ဆိုရင်ဘယ်တော့မှခန္ဓာနဲ့ကောင်းကြိုက်တယ်မရှိဘုဒ္ဓလုပ်ရမယ်ဆိုရင်တော့အဲ့ဒါဟာဟိုထိုးချဒီထိုးချစင်ရှိဒီမျိုးစုံပြတတ်ကြအဲ့ဒါဟာဘုံကံရှားပါတယ်တဲ့ဘုရားမင်းရှိဘုံကံရှားပါတဲ့ပုဂ္ဂိုလ်တွေ ကုသိုလ်လုပ်ရမယ်လုပ်ကိုနောက်ဆုံးနောက်ဆုံးဖြစ်နေတတ်ဘုံကံကြီးမားတဲ့ပုဂ္ဂိုလ်တွေကြပြန်တော့အရှင်မကုသိုလ်ပြုခွင့်ရမလဲနာဆွင့်နေလာမကုသိုလ်လောင်းနဲ့မရောက်ရဲ့မတင်းတိမ်မဲနဲ့အထက်တန်းကြမြေလမန်းလှတဲ့ สรณะวิสสาสรณะเมตตออจิ่งโกจิ่งဖြစ်တယ်ဆရာသမားတွေနဲ့အနိကငါရဲ့ဖြစ်ဖြစ်ဆရာရဲ့ဖြစ်ဖြစ်အရှင်ယူလိုက်ပြီဆိုရင်ကိုယ်အိမ်မာနေနေကိုယ်เจ้ามาနေနေဘယ်နေရာနေနေဒီအရှင်ကရော့မသွားမယ်တုတ်တက်တုတ်တက်တော့ပြီတော့မဲ့အတီးတီးဖို့တီးတီးရရှိသွားမှာပဲ အကြောင်းမိမိတက်လုံးတက်လုံးတက္ကသကဝတ်တွင်ပြတတ်တဲ့ပုဂ္ဂိုလ်ဟာဆရာသမားပဲဟိုတဲ့အသက်ကြီးတာအသက်ငယ်တာအဓိကမဟုတ်ဘူးပရိယတိပရိယတိကလာရှိတဲ့အတိတ်ကလေးတွေကိုပံ့ပိုးပေးတယ်ပရိယပတိပတ္တိကအတိတ်လေးတွေကိုပံ့ပိုးပေးတယ်တိုက်တွန်းပေးတယ် အဘိအမြောက်ကာယကံဖြင့်အဘိတဲ့ဝစီကံမြောက်အဘိတဲ့မနောကံဖြင့်တိုက်တွန်းလေကိုယ်တွေ့တာကျေစုရှိတဲ့ပုဂ္ဂိုလ်တရားပြေစုရှိတယ်စိတ်ပြန့်လွင့်နေတဲ့ပုဂ္ဂိုလ်ကိုစိတ်မပြန့်လွင့်အောင်တတိပေးလိုက်တဲ့ကိုယ်တွေ့ကျေစုရှိပါပြီသူကအဲ့တော့ဒီလိုကျေစုရှိတဲ့ပုဂ္ဂိုလ်ကြီးရဲ့ဆုံးမလေးဒီခဏခဏနာယူခွင့်ရရင် ဘုသူရာတွေလည်းအများကြီးဖြစ်လာတာပေါ့တုတ္တဝါအရိယသာဝကောအရိယနာတတ္တဝိဟောတိဖြစ်သွားမယ်။တရားကျမ်းနာမှုဘုသူရာတွေမြောင်များစွာရှိတဲ့ပုဂ္ဂိုလ်တို့သည်အရိယသူတော်ကောင်းလေးကိုပူခွင့်ရလာမယ်။အရိယသူတော်ကောင်းများရဲ့အဆုံးအမကိုနားထောင်ခွင့်ရလာမယ်။အရိယဖြစ်ခြင်းနဲ့စိတ်ဒီမြဲတမ်းကိုပေါ်နေတယ်။ကိုယ်လည်းအရိယဖြစ်ခြင်းနဲ့စိတ်ဒီ
เมตตาปေါ်ละเอ้อล่ะว่าจังเลยตัวเป็นกุญญะอากองนี่ตระณัตติอากองนี่เนี่ยวริยะตัตติอากองนี่เนี่ยตริตมะติตัตติอากองนี่เอ้อเนี่ยตัตตะตะวริยะตัตติตมะติตัตติปัญญาตัสสุเตกุโตตัตตะติรูปภิญสิทธิ์คลีกู อภังบังฉัตตะตุฏฐิณีเมอเมตตาตุฏฐิณีเมสู้ยทุปกโกเยเสยหาตัมโพมะผัดแน่อ๋อผิดละตัมโพมะผัดแน่อ๋อที่เจตสูติญาณละอะจังอยายะใดมาอีสึกโกส่องจียะเม อิสิกขะเลโกเมตตะกัมมัฏฐานอายุโตภิ่ตุฏฐิลาโตปกโกติสิญญะจินติเมตตะสุโยนิเตฉันตาจินเนเปโกติตัตติกะเลกะขันธาปอมะญัญกัปปิจิเนเตกุตุตัตติอาโลภะอาโทสะอาโมหะกุตุให้ทุ่มมะกุตุตัตติเลกะจีสุปุติเตทุกขะอสงโกยงถั่วโพเตตะเพียๆตะเพียๆเน จีตุปิตวาลิเมญาจอมโมโลญาตวาพะยะศีมิ้นดอมูเดสกะโลโลกอยีวะวิเวระติโลกอยีวะนาวิเวระติญาณโตเดงาพะยะศีโกโลกะจีโกงาพะยะกะมะต้อนหลั่นโบทุกขะมะเบ้ มันยิ่งขมูได้โลกะจีก็งาพยาก็ยิ่งขมูไม่ရှိโลกะจีก็งาพยาก็ยิ่งขมูไม่ရှိเลยโลกะจีก็งาพยาก็ยิ่งขมูไม่ရှိเลยมานาบ่พยาสาชีตอริยะตุรากองนี่ก็ตุลุกโกหลุโลบิดอกโก สิกขะเลโกกเอธานะกุโตสิทธีละกุโตสิภาวนากุโตสิที่สิทธิ์ทั้งมากก็เป็นเลยอเมธันหลุอตุฐิมะจะอภิโลกิสิทธิ์ติโกมะเปาะบะลอกกะลีตาลีลาဖြစ်อภิโลเลอภิโลกิอายุโตติสิกก็ปูลองสิตัด လောကီယာယုံတို့သည်စိတ်ကိုပူလောင်စေတတ်တယ်အမြဲတမ်းပူလောင်စေတတ်တယ်ဒီအာယုံတွေကိုပေါ်တိုင်းပေါ်တိုင်းလက်ခံမိတိုင်းလက်ခံမိတိုင်းလောကမှာမြင်စရာတွေအများကြီးကိုဒီစကုပ္ပတာတ္တမျက်စိတတ်နဲ့အပြင်ကယူပါယုံနေအစင်းမျိုးဆိုနေနဲ့တိုက်တယ် สกุวิญญาณมีสิทธิ์ဖြစ်สกุสะอริสะตอติสสกุสะรูปิสะอริสะสกุวิญญาณะเตนันเตงณีผัตโตผัตตาปิสยะเวทนาเอ็นดะโลปริสัตตมุปปะกะเลยทอดฉะสกุปะทาระติမျက်လုံးအိမ်ထဲမှာสกุปะทาระအကြည်ဓာတ်ကလေးနဲ့ အပြင်ကအစင်းတစ်ခုနဲ့တိုက်ဆိုင်လိုက်တဲ့ကစကုဝဉဉ်မြင်စေဖြစ်ရောထိုမြင်စိတ်ကိုတဏ္ဍာတိနိဖတ်တော့အဲ့ဒီမြေသုံးခုတိုက်ဆိုင်လိုက်တဲ့ကဖတ်တာဖြစ်တယ်တွေ့ထည်စကုအတွေ့ဖြစ်သွားပြီလေအတွေ့ဖြစ်သွားပြီအဲ့ဒီဖတ်တာရဲ့ပေါ်မှာခံစားလိုက်တာကဝေဒနာထိုဝေဒနာက ကိုယ်မနစ်ချက်တဲ့အာယုံနဲ့တွေ့ရင်ဒေါသဖြစ်နစ်ချက်တဲ့အာယုံနဲ့တွေ့ရင်လောဘဖြစ်ဒုက္ခဝေဒနာရဲ့ဒုက္ခဝေဒနာရဲ့ဥပ္ပခဝေဒနာရဲ့သောမနာသာဝေဒနာရဲ့ဒေါမနာသာဝေဒနာရဲ့ဆိုပြီးတော့ဝေဒနာပြန်အဖြစ်၅ပါးတောင်ဖြစ်ခံစားဖြစ်တယ်ပေါ့ဝေဒနာဆိုတာခံစားဖြစ် any khan sa mu vedana dak ko
Tadinya gabido, chini de pokoa. Say, dinin de. Say, chantad. To wait another. Tajau, kanakana dode, a sense co. Tone kujau, mien mu, pshella, to come up by yogi mia. Come at her, ayone need a pokoa. A sense co. Tone kujau, mien mu, pshella, to come up by yogi mia. Adhan dhoda to na wajau jamu shela to kama pa yogi miya. Mienze gali borain borain ma tati di kabeji. Shina yin do. Miele ma miengwaan sao ni lai de. Jaziya dwi yinle ma jagwaan sao ni lai de. An loka ma luri nubu anayi ma dwi ya de yokali de. Yokalede, the sugar, myo de sugar, luyo koyen yokalede. Messigo, lewana paitade, the yoka. Now the yoga de yoga, nana peko, lekalina paitade. Now the yoga, bazago paitade. And you don't you take the vocha. The payasagat. Messi, danzon, minenzon le. Miegandodu Bama you need to change ali. Menu means the Ari Miai Chemekwe the Eri means the Ari Johnny can be dog. Miesima Loba Milo made it. Todimo Doda Milo me Todimo Moha Milo me Miesima Milo Li me Tadimataji eh. Oh. Sekalego tadi matami bu, mie sekalego tadi na tisi mu matalo si, mie si bauka. Lova sajida miri. Wainali me, mie si ma kulu kulu na mi launli me, mie si ma amai wainli me. Mie si amai wain me. Dudeya. Nama lan zon jane zon le na chayin dao du pa ma yu ni du chen. Naga jada be nyado le be. Naga paitra dalu. Maja ao ne ye chanda de. Jaya luri na ajao yin khan vido. Todinza, dadinza, varisa, toda vinyana, tina dini pata, pata pisya, vidana, mi launda de. Nama. Nakao le di dame, cha le di dame, go le di dame, sima le di dame. Di chao ta na po, miya si na nakao cha go si. Di chao ta na go, paya ga. Tadi na, ting si da de po ko wa, chan chan ta ta niya li me. Tadina Dinsimu Mashida Boko Dodi Sinyeli me Pyaga. Loga Zagago Mabyogu. Yashinga Tandra Ma Chaya Lan Yaku Yaku. Ao Tetao Anatetao Ade Tetao. Jilo Chinya Lime Jil Tain Chin Unadi Teta Lime. Ona de data lima di dance. Mille memmingon soundi like Iladi bilime, Tamadi bizon la lima, Pinadi bizon la lima. Jay lemme jago sound talle. Dila the madi pinya bizoni lima. Nancy, Jasa di Yana Gaudi, Jandi Twitter, the boring pomati. To Ionamina, Malayne. Lime to an mienzi name now lime, jazzy name down, nancy name down, sadi nako lime. So ye, yes, see, taga bauka, me long me, now bound the combo chow, I'll chop by taga chop. Meedy lonely made rageki, eggy salad, raga, do the meedy lonely man, dota, do the meedy lonely man. Moa mama na eda mesi ya sade miri launi me. Ino peyashin ya so maga. Tawi siyara unyi ya mindalo.
Ayachinya ayu durava nedo madu edalo. Ayachinya ayu durava nedo madu jayin le yu ma jayin le mapu. Jayin do jinjang vamya adole jaro amyai binebu. Kung ere, ya bong lise jo loka. Jabu de zagaloni siaro yin. ตายวิเชียรอุญญาธรรมกิริยาอโจมอลนและอตันและก้องละหอบยอมหมู่ติปิอวนกวนญาผิดเอ้อล่ะเลยบุญโนได้ขุยมาได้ขุยไปจายะเงินเลยยังคงยောက်ซะยังคงยောက်ซะยังคงเสร็จสกุเนสกุเนเน่นๆเสร็จบ่ก็เสร็จด้วยมายังคงยောက်เอาไอ้นี่มากว่าเตยาลีดิ ဣဒ္ဓာရီမသွားပြီးတော့မဟာစီမနီလိုက်တပတ်ဆယ်ရက်ဟောကိုရိတ်သားသွားလိုက်အဲ့ဒါလိုရိတ်သားတွေသွားပြီးတော့လေးလာဖြစ်တဲ့တရားစခန်းဝင်ပြီးတော့အဲ့ဒီကြီးမဆရာတော်တပတ်ဌာနတည်တိတ်ခွေတွေတန်လေးရတယ်ပြီးတော့ခမုတ်ဆရာတော်တို့ဤစခန်းဆရာတော်ကြီးတို့ကောင်းလေးသားဆရာတော်ကြီးဆုံးမတယ်ဟိုတော့ကတော့သိပြီးတော့ သဘောမပေါဘူးနားထောင်လို့ကောင်းတာလေးကြိုက်တယ်ဆရာတော်တို့ဟောတဲ့အာဘောလေးဒီသဘောသိကြအဲအဝိဇ္ဇာရောဥညာကဒီလင်္ကာလေးကိုဆိုဘုရားရှင်ရဲ့အယူသူတော်ဘာနဲ့တော့မတူကြိုက်ရင်လဲယူမကြိုက်ရင်လဲမပူကြိုက်ရင်တော့ကျင့်ကြံပွားများအားထုတ်လိုက်ကြတော့အမြိုက်ပြီနေဘူး อาจารย์นี่ตันทานี่เนี่ยก็ฉะปะล่ะสุไข่เนี่ยเสียรอจี้ก็ไอ้ตัวกูก็เลยนักข้าวตรงก่อนหรอไอ้เด็กก็มาได้แล้วสุยะตัวอ๋อเนี่ยบอกลิเซจะเอาล็อกกับยาทานแต่จริงๆชาลีใส่ဝင်ซ้าลูกสิตบอกป่องยะใส่ဝင်ซ้าတော့ไม่ยะเออพระอาชินอยู่เด้ตุรบ้านเนี่ยတော့ไม่ดูฮู้เด้พระอาสงฆ์มาก็ ဘယ်ပုဂ္ဂိုလ်တွေနဲ့မှမတူဘူးတဲ့ဘုရားအဆုံးအမကိုလိုက်နာကျင့်သုံးတဲ့ပုဂ္ဂိုလ်တို့တည်ငြိမ်မှုရှိတဲ့ချမ်းသာတယ်ဖယ်ပြဒနာမှမရှိဘယ်ပုဂ္ဂိုလ်နဲ့မှစန့်ကျင်ဘက်မရှိဘုရားအဆုံးအမကဘယ်ပုဂ္ဂိုလ်နဲ့မှမစန့်ကျင်ဘူး လောကောယေဝလာဝိဝတ္တတိလောကောယေဝဝိဝတ္တတိလောကကြီးကိုမဆန့်ကျင်ပါဘူးတဲ့ငါဖယားရှင်တို့ကဒါပေမဲ့လောကကြီးကဆန့်ကျင်နေတယ်ဘယ်လိုပုဂ္ဂိုလ်တွေကဆန့်ကျင်ခြင်းဆန့်ကျင်ပြကြတယ်လဲမေးရင်နှလုံးသွင်းမှားယွင်းတဲ့ပုဂ္ဂိုလ်တွေ နှလုံးသွင်းမှားယွင်းပြီးနေတဲ့ပုဂ္ဂိုလ်တို့ရဲ့တဏ္ဍာမှာလောဘဒေါသမောဟဆိုတဲ့စိတ်မှလောဘဒေါသမောဟတရားဒီကိန်းပြီးတော့နေတဲ့ပုဂ္ဂိုလ်ဒီတဏ္ဍာမှာအမြဲတမ်းဆန့်ကျင်ဘက်လုံးနေကြတယ်လောဘကြီးတဲ့ပုဂ္ဂိုလ်နဲ့လောဘကြီးတဲ့ပုဂ္ဂိုလ်နဲ့ဆန့်ကျင်နေတယ် ဒေါသများတဲ့ပုဂ္ဂိုလ်ဒေါသများတဲ့ပုဂ္ဂိုလ်တွေနဲ့အမြဲတမ်းယံပြစ်နေတယ်။မောဟများတဲ့ပုဂ္ဂိုလ်တွေနဲ့မောဟများတဲ့ပုဂ္ဂိုလ်နဲ့ပြဿနာတက်နေတယ်။လောဘမရှိတဲ့ပုဂ္ဂိုလ်နဲ့လောဘရှိတဲ့ပုဂ္ဂိုလ်နဲ့မဆန့်ကျင်ဘူး။ဒေါသမရှိတဲ့ပုဂ္ဂိုလ်နဲ့ဒေါသရှိတဲ့ပုဂ္ဂိုလ်နဲ့မဆန့်ကျင်ဘူး။ မောဟမရှိတဲ့ပုဂ္ဂိုလ်နဲ့မောဟရှိတဲ့ပုဂ္ဂိုလ်နဲ့မဆန့်ကျင်ဘူးသူတို့ကဘယ်လိုပဲဆန့်ကျင်ဆန့်ကျင်ကိုကမဆန့်ကျင်ဘူးသူတို့အလိုကိုမလိုက်ဘူးလေတရားကတရားရှိတတ်တဲ့ပုဂ္ဂိုလ်တွေဘုရားအစာရှိသောအရိယာသူတော်ကောင်းတွေကဘုရားရှင်တို့ရဲ့အလိုကိုမလိုက်ဘူး ဘုရားဇောတို့ဘုရားရှင်တို့ရဲ့ခိုင်းတဲ့အလုပ်ကိုမလုပ်ဘူးလုပ်ခဲ့ပေါင်းများလို့ဒုက္ခပေါင်းများခဲ့ပြီးဘုရားရှင်နေခိုင်းတာကိုလုံးလာတဲ့တွေ့တာကြောင့်ဥခဲ့ပေါင်းများခဲ့ပြီးဘီ
Nagai bong yagai bibi diwai di nagai bong yagai bibi. Ho ngayai tari zambi dadwe bai li buma jagai bong yedwe lo bong yagai bibi. Era buru zini kainda lo ni lo. Togo bong do ma de we bong ma do le yare. Buru zini kainda lo ni demya buru zini siku bong ni demya siye ya. ဒါကြောင့်တရားအားထုတ်တယ်ဆိုတာစိတ်ကိုပြောင်းတာဘုန်းကြီးတို့စာအုပ်ရေးထားပါတယ်အရင်တော့ကပြောင်းလဲရှင်တန်ပြီးပြောင်းလဲရှင်တန်ပြီးလောကမှာလူဒီအော်နေတဲ့ပြောင်းလဲရှင်တန်ပြီးနဲ့ဘုန်းကြီးတို့ဖရာရဲ့ပြောင်းလဲမိတာမတူဘူးတို့ဖရာရှင်ဖရာစံတဲ့အရိယာသူတော်ကောင်းကြီးကြပြောင်းလဲရှင်တန်ပြီးဆိုတာကဘုသူရှင်ဘဝမှာအရိယာဘဝကိုပြောင်းလဲနိုင်ရမယ်တဲ့လို့ဆို တဏ္ဍာရီလုံးမှာပုထုဇဉ်ဘဝနဲ့ပုပြီးတော့ထုလာခဲ့တဲ့ဘဝတွေအများကြီးလောဘနဲ့ပုထုဒေါသနဲ့မောဟတွေနဲ့ပုထုနေတာလောဘတွေဒေါသတွေမောဟတွေလက်တီလေးမောင်းတန်းပြီးပြတ္တနာတွေဖြစ်အဲဒါပုထုဇဉ်အလုံးတဲ့ပုထုဇဉ်တွေကတော့မကောင်းမှုအာကုသိုလ်တွေကိုပြုနေရမှာကြိုက်တယ် မကောင်းတဲ့အာကုသိုလ်တွေပြုနေရမှာကြိုက်တာကပုထုဇဉ်အရိယာသူတော်ကောင်းတွေကြတာကုသိုလ်ကောင်းမှုတို့ဖြင့်မွေးပျော်နေရမှာကြိုက်တယ်ဒါနာအလုပ်တွေသီလအလုပ်တွေဝိပဿနာဘာဝနာအလုပ်တို့ဖြင့်ဒီအလုပ်ပဲကြိုက်တယ်ဒီကုသိုလ်တွေဒီလုပ်နေရမှာစိတ်ထဲမှာကြည်နက်တယ်ဒီလုပ်တွေကကိုမရှိရင်လည်းပဲ အနာဂတ်မှာနောင်လာနောင်သားတွေကုသိုလ်ပွားများလိမ့်မယ်အဲ့ဒါလို့ကုသိုလ်ကောင်းမှုတွေတိုးပွားလိမ့်မယ်ကုသိုလ်တတ္တိတွေကုသိုလ်ဓာတ္တတိပြည့်စုံလုံလောက်လာလိမ့်မယ်တကယ်လို့သောဘုရားရှင်ဤအဆုံးမတွေ လိုက်နာကျင်သုံးခွင့်မရှိတဲ့ပုဂ္ဂိုလ်တွေကြတော့မြေကြီးဝဲပြီးသေဝဲတွေနှွဲကြရတယ်မြေကြီးဝဲပြီးတော့သေဝဲတွေနှွဲကြရတယ်သူတေငါဖို့ငါသေးသူဖို့ဒါပဲရှိကြရတယ်ကိုအသေးလွတ်တဲ့အလုပ်ကိုမလုပ်လို့အအောင်လွတ်တဲ့အလုပ်အနာလွတ်တဲ့အလုပ်အသေးလွတ်တဲ့အလုပ်တွေမလုပ်လို့ โอนาติถัดแต่อายุเนี่ยป้องอยู่โอนาติถัดมาป้อโอนาติลดแต่อลกก็ลงมาโอนาติลดมั้ยพุทธุสินสิทธิ์เนี่ยป้องอยู่โอนาติถัดมั้ยอริยะสิทธิ์เนี่ยป้องอยู่โอนาติลดมั้ยสิทธิ์ก็ปล่อยล้วยเนี่ยยะไปมั้ยเมมิยะสิกเลก็มิมิกรรมฐานอายุโดยเพียงพระสงฆ์มาโดยเพียงด้วยที่ปี้ดอปุพเพญจะมั้ยสู้ยิน ချမ်းသာလိမ့်မယ်အဲဒါလိုဘုရားဆုံးမတဲ့တရားတော်မြတ်တဲ့မလိုက်မနာမကျင့်မကြမာမထုတ်မသုံးမသက်မစင်မခြင်းပဲနဲ့နေမိနေရာနေသွားမိသွားရသာစားမိစားတာမကောင်းတဲ့အာဟုသောအာယုန်တို့ဖြင့်ပေါင်းပြီးတော့မကောင်းတဲ့ပုဂ္ဂိုလ်တို့ကိုဝိုင်းဝဲပြီးတော့ပေါင်းသိနေကြမယ်ဆိုရင်ထိုပုဂ္ဂိုလ်တို့သည်လန္တရာကြီးရှင်လျာပြီးတော့ဩနာတိထက်လိမ့်မယ် ဆင်းရဲလိမ့်မယ်တဲ့ဘုရားကဒုက္ခပရိပဒါပေါ့ဒုက္ခပါပင်တိပါပင်တိမကောင်းမှုအာဟုသောတရားတို့ဖြင့်ပြုလုံးပြီးတော့နေတဲ့ပုဂ္ဂိုလ်ဒီဒုက္ခဆင်းရဲ၏ မကောင်းသောကိုယ်အမူအရာဒီမကောင်းသောနှုတ်အမူအရာဒီမကောင်းသောစိတ်အမူအရာတို့ဖြင့်ပေါင်းပြီးတော့နေတဲ့ပုဂ္ဂိုလ်ဒီဆင်းရဲတယ်မကောင်းတဲ့အာယုန်နဲ့ပေါင်းလို့ဆင်းရဲတာမကောင်းသောအာဟုသောအာယုန်နဲ့ပေါင်းပြီးလို့ဆင်းရဲတယ်
Bonyan Dukkha Bonyan Di Bonyan Gulu Gamu Dopi Amyan Mabya Nili Shire Pogodi Lokan Luna Neiman Dona Shanda Gosani Di Pyesi Yi Kudu Loba Nyine Sego Popyu Nire Dolari Nyine Sego Popyu Nire Mohari Nyine Sego Popyu Nire Bipyu Nire Pogodi Chanda Revya Seima Belo Asim Myozo Nive Tuya Tuya Belo Adam Myozo Nive Tuya Tuya Belo Adam Myozo Nive Ayata Myozo Nive Belo Be Tuya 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 Yung Yung Nive Babi Lodo Di Ayung Lema Kamu Boga Di aku tu ayam walaupun makan lo piung nengne. Mesian ni tu ini memang bu piung sian ni tu ni lama piung bu yoyo le ini ya ya li ni. Oh tu tu bau tu sama ni. Tu lah tu yui tu aja mama. Tu lah tu yui tu aja mama. Tu bilau ni kan dia kan tu lo ko yui tu aja mama. Oh, bapa gua belu pilih ni, semua kaum pilih umat bapa mama macam ni. Kami sahaja ka, si anaknya macam ni ka, milu, pilih dia segala untuk kursi, kesuka down na bima. Tiada jauh mio ni kesuka down na beli ma, mesin dua jisi. Eri mesin di tempat lama saudara mesin di eri mana aku bongkar. Eri na yang dosa anak nak ah sesuatu mesuap ya mesin gong dekat mesin gong di mialah dia piaya piaga biung mesuap ya palu biung dale piya. Siapa anak dah di mesin gong di hari. Nabayaya tadana doji naukwe ma. Tadana doji naukwe ma ben luri pshila jali me. Dima singgau ni ga lu pshila jali me. Laukau ni ga lu pshila me. Shita anana eh dima singgau ni laukau ni lu pshila me turu ma. Kudu si mishire. Tereisan suro loba doda moha tereisan di doma ni ni dah loba ni ni dah doda di moha ni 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 dah. Tuh masih kau ni lula pjebi do tu boko do di. Hayam madi daya madi danga madi kane jo bihole madi bu. Aku doa lo madi bu. Dabhaya velo madhibu, diya velo madhibu, dhangalu le madhibu. Mabhyo dine bhoko le bhyo me, ma soga dine bhoko le soga me, dhangalu le bhyo ma me. Endalo magao ne akolo niko bhyulo bhiro. Kaya gandu dara, vasi gandu dara, mano gandu dara, diya bho bhyulo bhi, dilo dhwake di shito. Ago ngaye biyali me mada mada abba yidu paripurintu. Thabba gori lova dhoda deyadu vidira dhoda nenni dira pakori. Ago ngaye biyali me. Ha. Konge glongere natao ngaya jo loka. Yasa jodari dao na muzi miyaswa payaka. Sin anana go mido mude saka loni. Lagama luriyane di terisam bawa ga pshilane tukri buwaro yaulane. Dabi me kudoma madi agudoma le madi bu. Ikaya gandhi chindiya ma le madi wazi gandhi wa saujao ya ma le madi mano gandhi gopiubi ya ma le madi. Abhyama dhede bhagori bhyama majulon dhede bhagori julon bhido. Tho Bhagori Thetan Kho Khandi Shido Dhirai Dhirai Ma Ngayye Vyayau Lime.
Miyato ame yibu yina itadana. Sana diriya niriya upa besati. Chandane senati ngaye. Majinade senati lu shiye ngaye piyo. Longe de lobane diye yibu yina itadana pita witiya hodi. Miyato ame loba senati yin pita pili me. แล้วเจ้าเสียกองเลยอาเยโลดีโลสิจิยังดันเลยตัวเราอาจจะกับเป็นกูกับตัวเรากองจะมาปานานุตัวยิ่งดูมามีอะไรสมากุนามะชาวอาญาจาจิตอริยาตัวเรากองมีอะไรสมากุนายุมุมะชีบุไลนาจิตตมุมะชี ทุกข์ก็ไล่หน้าจริงต้องมุมชีได้ปกติอากุตุปิยามะสุยชีดังกับจีรอดาการเนี่ยจูบีกูน้ำมาเลยบุลีถ้าอากุตุพิเศษไหมถ้ากุตุพิเศษไหมที่อากุตุโลกโลกอิงก็พิสุปามาเลยมะกอมว่าได้ดูได้เตะเตะแล้วไงเย็บยาวได้ไหมที่ กุโดรีกับกุโดลูกก็เก่าเนี่ยสิฉันยังตาตาเนียเมตตาชิชินียเมตีนเลยมาดูวิเวเนตุกริบุญยาวเมกุโดยันละกุโดแรงก็อาจจะชิชินีบีดกุโดรีมีมีบีดบีดตุกันดีบ่วงมาในบางสิ่งตุกุโดนันนี่ได้บอกว่าตัวยันละ กูดูอายุเนี่ยพี่วิกว่านี่เนี่ยบอกกูอากูตัวชี้เนี่ยบอกกูเลยจะเป็นเนาะเด็กกันดีเด็กกันดีบ่มาเด็กกันดีบ่ว่าสิโตเจ้าเสียลองกองแล้วเสียเสียกองเต้บีจะได้ชาเสียกองอากูตัวลูกก็ทำไมแม่ลูรีก็ ไม่ได้จับบุแต่อากูตัวอากูตัวเราไม่ได้ใช่ไหมมาบ่าวบุปีละกูบ่าววันยี่นี่ก็บ่าววันยี่ปกุฎีก็เลยไปกูตัวเนี่ยไม่เปลี่ยนเลยปกุฎมหาสุรอทุกอากูตัวพี่แม่อาจารย์เดียร์อากูตัวพี่เสียดีแม่ได้จวนจ้ะ ตัวเด็กคนนั้นไหมตาผู้พี่ผู้ใจดวงนี้ตัวจะขบูใจดวงไหมตัวบ้านตามยาตายเนี่ยจะมาบูใจดวงจะไหมบูตาดีตัวบูใจดวงลิ้มไหมเตี้ยเป็นแบบกันตัวเราจะไอ้ตัวตัวบูใจดวงลิ้มไหมมาเก่าเนี่ยอะไรเว้นจ้าเรื่องมายาวตัวเนี่ยพวกเราดีมาเก่าเนี่ยบ่าวดีมาเก่าเนี่ยอากูตัวดีพิโลบีดอก ที่จีบีซีอะไรที่ตัวกันดีเพราะว่าเอาแม่สาวไปอ่ะเสียดอกเพราะว่าเสียดอกเดียร์เนี่ยฉันตัดเดียร์ก็พูดอีกเยอะแก่ไปอ่ะแล้วเสียยาตั้งเลยมะกงดอกกูอมุยาดีเนี่ยนี่แก่ลองเลี้ยบีโลอันดีบัวดีก็มะกงดอกกูอมุยาดีมะกงดอกนกอมุยาดีมะกงดอกเสียงดูพี่ นี่ละแกเนี่ยไอ้ดิกันก็จูบีจีนยอดเด็กขากาละมามะกงมูอากูตัวดูทับบีจูจูซาโรนาเบอันนี้ก็กูตัวอันนี้ไงชาวบ้านเลยลูกกูตัวเลี้ยดอันนี้ไงรู้เลยทับบีแม่กูบ่าววันยิงก็บ่าววันยิงก็มะกงเนี่ยบอกกูเนี่ยพอรู้ดอกมะกงนาดีจูนอนโนราเบมะกงเนี่ยบอกกูเรียพอพูดดูมะกงนาดีเนี่ยเป็นจูโรดามันแต่ยังคะแนนหน้าหัวดวง ตัวเราเก่าเนี่ยเปล่าเนี่ยลืมไหมเนี่ยเปล่าอีกท้องตาลืมมะกงตัวเราเก่าเนี่ยเปล่าอีกซาตงลืมมะกงซาตงลืมมะกงหมดเลยตัวเราเก่าเนี่ยเปล่าอีกซาตงลืมมะกงไหมซาตงลืมมะกงหมดเลยลืมไหมเนี่ยเปล่าอีกท้องตาลืมมะกงหมดเลยจะจำหมดลูกอ่ะบ้องมันบุลูเลยมีอะไรตัวอาบิงก็รอไม่สวยเก่าเนี่ยไม่สวยยุก Dhaguro yuishe tapuluat. Miyato abhi buru zini ha.
Magondo Abuyadigo, tight only she. Though they go double tight only she there, those are coboded tight only she met. Durava Zamia Dalindo Piamabu tight only she met Muda Tombo de Ayetapo de Payabo Adwe Muya Siwago tight Tombo Adwe tight only she. Ella Amida Bogo look hot. Miswe Kamopo. Miswe Yoktoko, pop you meet at Bogo to the Magondo, go no city, Chetonja, meet up. Payashingaro, top yard, dozerita, toto dema. Kaina, dozerita, serandi, wasaya, dozerita, serandi, manata, dozerita, serandi, natuda, ya no hoti, dokari, baraya no. เอกวิงาจิตตายันโนญาโรเบกวิจิตตาจิตมิปองโนยောปกโลอจิปกโกติยောปกโลอจิอมิตตปกโกติเมสวยสุยุตเตปกโกปองมีนีเตปกโกติกายนะโกภิโตสระตมะกองโตจิงโกสระติจิงตองปิโตนีลิอิ วาสายานุเวนโตริตังมะกองโตจิงโกสระติจิงตองปิโตนีลิชีอิมันนะตามะโนวิญญ์เสเปนโตริตังมะกองโตจิงโกสระติจิงตองวินิอิตอปกโลโตปกโกตินาตุตายันโนมะกองโตนันเนเกมะกองโตนีละเกมะกองโตญัญติเกมเป็ดปาปิโตโตโทตอกันโตตีนากามีนากายะตาปิตาปรมานันทุกขะเตวิริปาระอุปปิเสติ เตนะกัมเมนะโตอาโกโตกัญจังเตลองตวะเกติชีโตกายะตะขันนาโกยิยะปรมรณะนอกกาลังลังเนกายะตะขันนาโกยิเบดายะปัจจิปิติมาปรมรณะนอกกาละเนวาทุติยะบวะเนทุกขะติมะกังโตตุรุเยลายะภิโตวาทุกขะติกายะกังวจีกังมโนกังมะตะชินโตปกโกเมยะยะตวายะภิโตนี้ติวินิปาตะภโยเปจะวิยะภิโตนี้ติยะเงโต นี่ดิวินิปาตะภโยเปจะวิยะภิโตนี้ติยะเงโตอุปปิสติอุปปิสันติกายยะเมลตังพระญาณสงฆ์มาก็ดากันละแต่แก่โลอาโกโตกันดินะลงตุยมาอยู่มิดอกตะบวะตะนัสสังกะเลโกจิตะตันตะยาลุโกมั้นเหมี่ยวปิสะไปมะจิตะเตปกโก แต่เพิ่นมีวาทศีลในปกโกโตติเขตตกณะสิญญ์จิงโกตีมะคันเบเนตตันตยาลุเยสิญญ์จิงโกมะจิชุได้ปกโกโตติมะกองตองโกอมูยามะกองตองโนอมูยามะกองตองเสมูยาก็ปิ่มิเมเตโทปิ่กะเดอาโกโตกันติตุโกมะกองเนอโจโกเปลิเมตีลนทวาติชีตอดุติยาภาวะ ဒုက္ခတိဘဝကိုအကျိုးပေးလိမ့်မယ်။ဒါကံရဲ့အကျိုးပဲ။ယဟန်ဖြစ်ဖြစ်လူဖြစ်ဖြစ်မြည်သည့်ပုဂ္ဂိုလ်မဆိုး။သစ္စာဘုရားအဆုံးမတဲ့တရားတော်မြတ်အတိုင်းလိုင်းနာကျင့်သုံးဖွင့်မရှိကြတော့ဘူးဆိုရင်တဏှာတော်တို့လည်းသီလတွေပျက်စီးလိမ့်မယ်။သမာဓိပျက်စီးပညာတွေပျက်စီးမကောင်းတဲ့ကာယကံဝစီကံမနောကံတွေကိုကျူးလွန် သီလွန်သွားသွားခဲ့သည့်ရှိသောအပယ်လေးပုံရောက်သွားလိမ့်မယ်။ဒါကြောင့်မို့လို့အရာတွေမှာမြတ်စွာဘုရားရှင်ကဒုက္ခတိပရာယနာပုဂ္ဂိုလ်နဲ့သုခတိပရာယနာပုဂ္ဂိုလ်တဏှာဖြင့်ဒုက္ခိဒုက္ခယတိပုဂ္ဂိုလ်ဒုက္ခိဒုက္ခယတိပုဂ္ဂိုလ်နှစ်မျိုးနဲ့စားကိုဖျားမိ ဒုက္ခိဒုက္ခယတိကုသအာဟုသောနဲ့လာပြီးတော့အာဟုသောတွေပြုလုပ်တယ်အတေကအာဟုသောတွေရှိပြီလာတော့တို့အာဟုသောတရားတွေကမိမိကိုအချိန်တန်တဲ့ကပြန်ပြီးအာဟုသောဖြစ်ရနိုးစွာလာတယ်အာဟုသောဖြစ်ရတဲ့ဘာသောပုဂ္ဂိုလ်ကနိုးစွာလိုက်တဲ့ကာမကိုအာဟုသောဖြစ်ပြီအပေါင်းမှားပြီအမိတ္တပုဂ္ဂိုလ်နဲ့ပေါင်းလို့အပန်းပေါင်းမှားပြီ မကောင်းတာပြုလို့ပြီးမကောင်းတော့ကိုယ်နှုတ်စိတ်တို့ဖြင့်တကယ်လို့သိခဲ့သည်ရှိသော
Dukkari parayana pokho pyatwabhi. Yan lai pi dukkari bo pyan yao bo so ra ma shi do. Lumai to ya dwa ya lan. Era azani mo bu lumai. Magano adu de dani re lumai tuza koni re lumai. Turava dhamiya dhani pyamani re pokori lumai. Amira muda wara dhamiya lumai. In Begato Loza, I yet did Taudoni at a loo mighty. Yaga loo mighty. Loo might do the Tandra, Shiliare, and the report. That Daman Payasa is Aria, Duragomia, Soma, Deyadogo. Always Zanada, Malena, Majin, Dodo, Bogoro, Balo. Loo might do it, Dandrodana, Gigoshi. That Daman, always Zanada. Ura gondu ye soma deya ro mye dogo malai mena meje meja maa ma do de bogo do di abele bo yao ya dante ayaka be bogo lo ye meywe bu ago longo chombi do hona yan bie bie lu pie si be bogo makamu lo yi to makamu lo de bogo bo to kanga Kodwaliya ayin bama ayin nauka dayayi degan jayla talube. To agudo gandiga dugo tishima achubibu adwet amyena shini li. Kodo alujabyanole kodo gandati di piso dhane pokure to kodo kaumuga lebe achubibu adwet wa asin de saunchu ni li. Kodo gale saunchu dalu agudo gale saunchu de. Agudo Pime Elodigo, Malong Missi Nelu, Payaga, Soma Pita. Dodo, Paya Soma Golena, Jen Dongri Ne Bokoga, and Nengelu Yoga Bibi. The Kuno Zala Mudova, Edelu Yor. Baikon Ega, Lumio Duando, Lutra Duando. တရိစ္ဆာန်ငှက်တရိစ္ဆာန်တို့ဒီအနှဲငယ်တာလေဝင်းထဲမှာသဘင်တဘင်ရှိနေတဲ့စာကလေးတွေအတန်းတက်နေညနေငမောက်ဆိုးတွေကကောင်းတဲ့လမ်းပြလိုက်တဲ့ခါမှာလမ်းပြပြီးအကုန်ပြေးတော့ကိုထပြန်တော့အဲ့ဒီပိုက်ကွန်ထဲမှာခေါင်းတွေဆွပြီးအကုန်ဒီဝဲဝင်နေအောက်ကိုပြေးတဲ့ငှက်က အကောင့်တဆယ်နဲ့ဆယ်တော့ဒီဝင်ရဲတဲ့ငါတော်လည်းလူပေါင်းအကောင့်တရားနဲ့ရအကောင့်တရားနဲ့ရသေးပြီးတော့လွတ်မြောက်သွားတဲ့အကောင့်ဆယ်ကိုးကောင်လောက်ပဲလွတ်မြောက်သွားလိမ့်မယ်အဲ့ဒါလိုပဲလောကမှာသူတော်ကောင်းတရားကိုလိုက်နာကျင့်သုံးပြီးတော့ဘုရားအဆုံးအမနဲ့နေလေးရှိတဲ့ပုဂ္ဂိုလ်ကတရားမှာတဆယ်တောင်မရှိဘူးယောဂကြီး ရာဂိုင်းနှုံးနဲ့ကြည့်လို့ရှိတယ်။တရားလူပေါင်းတရားမှာတစ်ဆယ်တောင်မရှိဘူး။တက်ရောက်တော့ပဲရှိတယ်။အဲ့ဒါတော့မဟုတ်သေးဘူးတဲ့ထာဂရာကတော့တသိမ်းမှာတက်ရောက်ပါပဲ။လူပေါင်းတသိမ်းလူတသိမ်းသိမ်းလို့သုက္ကတိဘဝကိုတက်ရောက်တာရောက်ရောက်နိုင်တယ်။ဘယ်လောက်ကြောက်စရာကောင်းလဲ။လောကကြီးကိုမျက်လုံးကောင်းကောင်းနဲ့ကြည့်အရိယာမျက်လုံးနဲ့ကြည့်ပို့ထုစဉ်မျက်လုံးနဲ့မကြည့်နဲ့။ တကဘာလောကကြီးကိုလှမ်းကြည့်ကုသိုလ်အလုံးနဲ့လှုပ်တယ်ကုသိုလ်အလုံးနဲ့နေတဲ့ပုဂ္ဂိုလ်နဲ့အကုသိုလ်လုံးနဲ့နေတဲ့ပုဂ္ဂိုလ်ကုသိုလ်စိတ်နဲ့နေတဲ့ပုဂ္ဂိုလ်နဲ့အကုသိုလ်စိတ်နဲ့နေတဲ့ပုဂ္ဂိုလ်ကိုကြည့်လိုက်ဘယ်ကများပါလိမ့်ကုသိုလ်အလုံးနဲ့ကုသိုလ်အာယုံတို့ပဲနေတဲ့ပုဂ္ဂိုလ်ကနေတယ်အားလုံးလေး လောကရန်အယုံကြောင့်တုံလုံးနေကြတယ်တုံလုံးနေကြတဲ့ဒေါသတွေထွက်နေကြတယ်လောကရန်ကြောင့်ဘလိုပဲကပ်ပြီးဒေါသဖြစ်ဒီလူပဲကပ်ပြီးဒေါသတွေဖြစ်အပင်မှန်ဘူးလားစင်းရဲတယ်သိပ္ပံမန်းတယ်အပေါင်းမှားပြီလေဘုရားရှင်ရဲ့အယူ ဖယားဆုံးမတဲ့တရားမြတ်စွာဘုရားကတော့ဒီအာယုကိုမပေါင်းနဲ့တဲ့
ဒီနေ့ပေါင်းလာခဲ့တဲ့ဘဝကြီးညာခဲ့ပြီးဒီအာယုံဒီစိတ်ရင်းကြီးကိုပေါင်းလာလို့မကောင်းတဲ့အာကုတ္တတွေပြုလုပ်ပြီးတော့ဒီဝိနည်းကငရဲပြီမှာကြခဲ့တဲ့ဘဝဒီအပယ်လေးပုံထဲမှာကြောက်တဲ့ဘဝတွေရစ်တယ်လို့မပြောပြခဲ့ပြီးဒီချိန်မှာသီးခံကြဘုရားပါပြောလဲတော့ချက်ပြီးတော့ ရူပံကမ္မဋ္ဌသတ္တံကမ္မဋ္ဌကာဏံကမ္မဋ္ဌရာသံကမ္မဋ္ဌဟောတဗ္ဗကမ္မဋ္ဌမနံကမ္မဋ္ဌသဗ္ဗံဘေကဝေကမ္မဋ္ဌဘေကဝေချက်တာချက်သမီးပေါင်းတို့ရူပံအစင်းမျိုးစုံနဲ့ပတ်သက်လာခဲ့ညာအခမ္မဋ္ဌသီခံနဲ့အောင်ကျိုးစားကြတဏ္ဍံအတံမျိုးစုံတွေကိုကောင်းတဲ့အတံဖြစ်ဖြစ်မကောင်းတဲ့အတံဖြစ်ဖြစ်ဘယ်အတံပဲကြားရကြားရ ခမတသီကကြကုလောခအနမသမျာတနင်တိုင်တိုင်တိုင်မှာထအနလေတေကိုအနကိုအကြောင်းကမနခောင်းမှာလောပါတောသာမောအမီလောင်တ်တ်သီခကစေဝကမကစာစိသောစေကိုကောင်းရင်ခံပီတောခာမာလ်အရုရသာတနကပီတော။လောပါတောသာမောတရာသည်ပေါ်တ်တ်သီခကြ။ မနံကျန်စီတွေးတော်တဲ့တမနောအာယုန်ဒီကိုလည်းပဲခမတသီခံကြသဗ္ဗံခမထအလုံးစုံသောထောမျက်စိထောအစင်အတ္တအနအယတာတွေးကြံတွေးစရာဆိုတဲ့အာယုန်၆ပါးဓာရ၆ပါးမှာဖြစ်ပေါ်လာသောအာယုန်နိမိတ်တွေကို သီခံရင်ချမ်းသာတယ်သီခံရရင်ချမ်းသာတယ်ဒိမကံတည်းရင်ဆင်းရဲတတ်တယ်သီခံတတ်တဲ့ပုဂ္ဂိုလ်ယဟန်သီခံပေးနေတဲ့ယဟန်တန်ကသီခံပေးနေတဲ့လူပုဂ္ဂိုလ်တွေချမ်းချမ်းသာသာနေရတတ်တယ် ဒုက္ခံဒုပ္ပတိချမ်းသာစွာအေးရတယ်ချမ်းသာစွာစားရတယ်ချမ်းသာစွာနေရတယ်ချမ်းသာတဲ့သီလသမာဓိပညာအလုတ်ကိုပြုလုပ်ခွင့်ရတယ်ဒါဆိုရင်သီးမခံနိုင်တဲ့ပုဂ္ဂိုလ်ကြီးကြပြန်တော့ရူပံအာဂမတိသတ္တံအာဂမတိအစင်မျိုးစုံနဲ့အတံမျိုးစုံနဲ့အနမျိုးစုံနဲ့ အယသာမျိုးစုံနဲ့တွေ့မျိုးစုံနဲ့ကြံစည်တရားမျိုးတို့နဲ့ပေါ်မှာတိမကံဘူးလို့ဆိုရင်ထောပုဂ္ဂိုလ်ရှင်ရဲ့လိမယ်။ဘုရားကစိတ်မှာပေါ်တာကိုစိတ်ဓာတ်နုပါဒနာပဲဆင်ရလိ။ဒီခံရင်ချမ်းသာတဲ့တိမကံနဲ့ရင်ဆင်ရဲ့လိမယ်။ဟော။ဘယ်ဝတ္တုအာယုန်နဲ့ပဲတွေ့တွေ့ အာယုန်နဲ့ဓာရနဲ့တိုက်တိုင်းတိုက်တိုင်းမှာကောင်းတဲ့အာယုန်တွေ့တွေ့သီးခံမကောင်းတဲ့အာယုန်တွေ့တွေ့သီးခံကောင်းတာမကောင်းတာတွေ့လည်းသီးခံဝမ်းသာစရာတွေ့လည်းအလွန်ဝမ်းမသာစေနဲ့သီးခံဝမ်းနေစရာတွေ့ရင်လည်းဝမ်းမနေစေနဲ့သီးခံအရာရာတိုင်းမှာသီးခံတဲ့သီးခံနိုင်မှချမ်းသာရ ဒီကံမှုရှိတဲ့ပုဂ္ဂိုလ်တို့သည်ချမ်းသာတယ်။ဒီကံမှုမရှိတဲ်ပုဂ္ဂိုလ်စင်ရဲတယ်။ရာရာတိုင်းမှာယဟန်ဖြစ်ဖြစ်လူဖြစ်ဖြစ်စင်ရဲစေတတ်တဲ့ချမ်းသာစေတတ်တဲ့နှစ်ခု။ချမ်းသာခြင်းအကြောင်းကြောင့်တရားနဲ့စင်ရဲခြင်းအကြောင်းတရား။မကောင်းကြောင်းမကောင်းကျို ကောင်းကြောင်းကောင်းကျိုးအဲ့ဒါလို့ဒီနေ့ကမ္မဋ္ဌာန်းဘာဝနာတရားဒီအားထုတ်နေတဲ့အခါမှာရုပ်ပဲပေါ်ပေါ်နာမ်ပဲပေါ်ပေါ်လာတဲ့အာယုန်တက်မှာတတိပုရိယဉာဏ်နဲ့ကပ်ပြီးကြီးပြီးတော့ဖြည့်ဖြည့်ပြည့်ချင်းလက္ခဏာတက်ကိုကြည့်နေတယ်။ဒါကောင်းတဲ့အကြောင်းအာယုန်တို့ဖြင့်ပေါင်းနေတဲ့ကောင်းတဲ့အကျိုးဖြစ်မှာ။အာငါနာတဲ့ငါကျင်တဲ့ငါမခံတဲ့ငါမမတ်နိုင်ဘူးလို့ စိတ်ထဲမှာနှလုံးမသားရဖြစ်နေမယ်ငါဆွဲဆွဲနေမယ်ဆိုရင်မကောင်းဆောင်မကောင်းကြောင်းဖြစ်ပြီမကောင်းကျိုးဖြစ်မယ်သမုဒိယသစ္စာမကောင်းတဲ့အကြောင်းကိုပေါင်းမိလို့ရှိရင်ဒုက္ခသစ္စာမကောင်းတဲ့အကျိုးကို
ด้วยจงยาลิเมแม้กระทั่งจะก้องเนี่ยจ้องก็ป้องท่าเนี่ยปกติอ่ะนี่เราได้แต่จะก้องเนี่ยจูบผิวเมตมุนีเดชะเนี่ยปรมาจารย์เดชะไอ้ตมุนีเดชะเนี่ยปรมาจารย์เดชะทารีกุตโภปะอายายาเดม่ามันโนมันเนี่ย พยาชิงะสกาชอกคอมะนครกูเปียวเดเอดิตุกะดาสุเรสกะลุงเนมะตุกะดังสกาชอกคอนลูเนทงเนนครกูดาโจชิยากูกองรวมมะด้วยมิ่งโดมูแกบาดอมะสวะพะยาหอตุกะดาสกะลุงเนมะ โอเคนะอโจชีดีโหมานีตูมนาลีหุโดสกะอโจชีดีโหมานีตูนาลีหุโดสกะอีสกะนครโกเม็งโดมุแกบาดอเมสวะพะยาอโจเลชีเดเดมันเลมันเนลูดิไม่ใจพูเดฮ้อบาพะยากะจะแค่มาเอดรุฮ้อลุไม่อยาก อโจเลยชีเดมันเลมันเนี่ยลูรีไม่ใจลูรีไม่ใจดาฮอจีไอ้พวกนี้เสกขันยามเฮ้ตัวสีมาเสกขันยามพยากรณ์เราบอกเลยอโจชีเดมันเลมันเนี่ยลูรีไม่ใจฮอดาบจานายีเนาะตบบอกลีเมแล้วตะคุกอะอโจชีเดฮอมันเนี่ยลูรีใจเดฮอบา จะสู้บ้ามาเลยกองโยผิดไหมตั้งแต่มาเลยกองโยผิดไหมโยชิไหมมันเลยมันเนี่ยขันดาเนี่ยปัตตบีมันนี่แหละการเนี่ยอโจบีเนี่ยปัตตบีแต่มันนี่แหละเนี่ยอโจบีเนี่ยปัตตบีมันนี่แหละโยชิแต่ห้องมันเนี่ยดูดีตบบ่จัดเลยตัวเราเกาหลีตบบ่จัดตัวยงมาดีก็เราตบบ่มาจับดูไม่ดีก็เราตบบ่มาจับ ตัวเราเนี่ยตบบ่จับอโจชีเดห้องมันเนี่ยดูดีใจเดห้องตาหอบีอโจชีเดห้องมันเนี่ยดูดีไม่ใจห้องตาหอบีกว่าดูไม่ดีก็เราไม่ใจผู้เดียดจริงเปลี่ยนไม่ใช่ลิไม่สุลิไม่ตัวต่อเลยเจ้าปงยีก็เป็นเล่าไล่ดังเลดังแต่เจ้าปงก็พิวเลี้ยงจีไม่ใช่ไล่ดังเลดังตาลีพิสิตวาลีไม่เกวดวาลีไม่เจ้าสาวยีดีก็เป็นเรื่องมาเกวมาตัวตลุ่มเอง ก็ดีแล้วธรรมารีปัญญาเดียร์ที่เขาตุลาภิสิโลไม่ยากตุลาภะนี่อดีตพิโรธดีแล้วนี่มันพิสิบุธรรมารีมันพิสิบุปัญญามันพิสิบุอุปมาเลยตะคุอชิอานันดาโลกาพิชิตชินตาลีบุตรามัทธิมยาจีปรินิพพานสันตวารโลกาพิไรดางูไรดาชิอานันดาติงูเดอชิอานันดาชินตาลีบุตรามัทธิมยาอายุโด จัดดอกเม็ดดอกกูตะไบเดมาไปบิดดอกโซน่ามาชีก็เช่นอนันดาวเลทเทกุอัดเช่นเพียงงั้นเช่นตารีงั้นเช่นอนันดาตารีที่วิโดนองดอกจีเอจัดดอกที่แบบเพียจัดดอกที่แบบเพียตะไบเนี่ยใช่ละเช่นตารีบุตรามาชีเนี่ยเช่นอนันดาที่เช่นอนันดาบุตรามาชีเนี่ยจัดดอกไป อายะลิเมนาดาวมาถึงดอกอูเดตอดดำปีลิเวปีดอกเต็งงั้นลิโกเดชุกชุกเนี่ยตุกีมูดาเฮียเชี่ยเชี่ยมาเฮียกับเบียวเดชิดาอนันดาปารุตอกาพิโอจีจูเมียเดปกตาดนารอด้วยจีจูเมียเดปกกูการมารีด้วย จีซูเดียมยาลงลูกโทจีซูเมียลงเนี่ยปกติเนี่ยกุยกุยยาลูกเดวีดาลูกเดวีดาลูกก็กับพี่ยามาชิดาอันนั้นนะตาลีบุตรละกันนี่เองกุดูกูยูดวาลูกละชิดาอันนั้นนะที่เนี่ยดีละกูชินตาลีบุตรละยูดวาลูกตมารีกูยูดวาลูกปิญญาโอยูดวาลูกเต็มจุลกุดูกามุกูชินตาลีบุตรละยูดวาลูกโกดละอามาไม่ยูดวาบะพี่ยา แต่กูตัวเรียนตู้สีมาปางตัวบุรีเต็นตาใช่เลย
ကိုကိုယ်တော်ကောင်းမှုသာကိုယ်ပိုင်ပဲဆိုတော့မှဖြတ်ဆိုနားလဲမှန်ပါဗျာကျေးဇူးများတဲ့ပုဂ္ဂိုလ်မလို့နှောင်းဆွေမိပါတယ်တပည့်တော်ရဲ့သီလသမားတွေပညာကိုတော့ရှင်သာရိပုတ္တမယူသွားတာတော့မှန်ပါတယ်ဒါပေမဲ့ဩဝါဒအပြီးသိကောင်းတယ်ဖြတ်တရားဟောလဲသိကောင်းတယ်တပည့်တန်ဃာတော်ဒီသိသံဃာတိကျေးဇူးများလုံးလို့ပါဗျာ อาริบุตรอาจารย์อนันดาแต่งหอบิบิเวอาชิเวงก็ถั่วละเนี่ยณีมิ้นลามิ้นจุติอนาคตก็อย่ามีตุဝင်ทวาดตะโลเวลောกะมาติงกัตตะเตยันตุติกันจ่องยะทานต่อกันสิอุตุอาราติต่ออาจารย์เตยันเลบาตุภิสีมาทาต่อขันธาตุมีติมามวยยินเตยามาพอ နောက်ဆုံးဒီလန်းကိုမြေသိပုဂ္ဂိုလ်မှာမလွန်ဆန်နိုင်ဘူးအာနန္ဒာလို့ဘုရားမိဒီနေ့သူဥပမာပဲတရားတိုင်းမှာမိမိကိုယ်ပိုင်သည့်သီလတမာတိပညာမိမိတသက်တမာပြုလုပ်ထားသောဒါနကုသိုလ်ကောင်းမှုတွေသီလကုသိုလ်ကောင်းမှုတွေပညာကုသိုလ်ကောင်းမှုတွေဒါသည်ပညာအေကုသိုလ်ကောင်းမှုတို့သာလေမိမိဘဝအတွက်ချမ်းသာစေတတ်တယ်အေကုသိုလ်ကောင်းမှုအာယုန်တို့ကိုနှလုံးမသွင်းနိုင်တဲ့ပုဂ္ဂိုလ် ကနကုသိုလ်ကောင်းမှုလေးအားရစေရမရှိသီလကုသိုလ်ကောင်းမှုကလည်းမရှိဝိပဿနာကမ္မဋ္ဌာန်းဘာဝနာတရားမရှိတဲ့ပုဂ္ဂိုလ်ကတော့လောကလည်းမသောကတဲ့ဖြစ်ပြီးတော့ဆင်းရဲရမယ်ဒါကိုမြတ်စွာဘုရားကဆင်းရဲစေတတ်တဲ့တရားနဲ့ချမ်းသာစေတတ်တဲ့တရားဒုက္ခတရားနဲ့ဒုက္ခတရားကိုဘုရားရှင်ဟောတော်မူပေးခဲ့သလိုဒီကနေ့ဘုရင်တို့တရားဓမ္မမြတ်သံဃာမလည်းပဲဘုရားသာအရိယသူတော်ကောင်းတွေ ပြုလုပ်တဲ့ကုသိုလ်တရားကချမ်းသာတဲ့လမ်းပါဘုရုဇင်လူမိုက်တို့ရဲ့လုံတဲ့ပြုလုပ်နေတဲ့အလုတ်ကဆင်းရဲတဲ့အလုတ်ပါတောတဲ့တတ်တဲ့အလုတ်ကဆင်းရဲတဲ့အလုတ်သို့စားခိုးတဲ့လို့ချမ်းသာတဲ့သူတို့ကသံမြန်နဲ့ပြင်မာတဲ့ဆင်းရဲတဲ့အလုတ်လိမ့်လေလက်ပတ်တဲ့ပြောသူမှုကဆင်းရဲတဲ့အလုတ်ဘိမဲ့ကတော်လို့သာရေမျိုးတွေတောက်သုံးနေတတ်ကဆင်းရဲတဲ့အလုတ်တို့ဆင်းရဲစီတဲ့ကာ
ကောင်းတဲ့ဝတိကနေကောင်းတဲ့မနောကံတို့သီလသမားတွေပညာတရားကိုအရှိခံထားပြီးကျင့်ကြံပွားများအားထုတ်နေကြကုန်လေရဲ့ဖယားစာရှိတော်ရိယာသူတော်ကောင်းများတိအမြင်အမျက်မှောက်ပြုရတော်ဒုက္ခသစ္စာပိုင်းခြားသိမြင်နိုင်အောင်ကြိုးစားနေကြပါစေအဘယ်လေးဘုံရောက်စီနေတဲ့သမုဒိယသစ္စာပဲမေကသစ္စာပွားများလို့နေရောဓာသစ္စာဒီတော့ကံတဲ့ဘက်ကို ကောင်းစွာမတွေ့လန့်တဲ့နိုင်ကြပါစေကုန်သတည်း လငင်းချမ်းသာကြပါစေအောအယမမြာသရဝရှမ်းသာကိုစိတ်မြဲကြပါစေအန္တရကင်းဘေးတွေရှင်းလငင်းချမ်းသာကြပါစေအနန္ဒစကြဝဠာမြာသရဝရှမ်းသာကိုစိတ်မြဲကြပါစေအန္တရကင်းဘေးတွေရှင်းလငင်းချမ်းသာကြပါစေ တရားဟောတရားနာမြတ်တရားဝါချမ်းသာကိုစိတ်မြဲကြပါစေအန္တရကင်းဘေးတွေရှင်းလည်းငင်းချမ်းသာကြပါစေကိုယ်စိတ်နှစ်ဖြာဘေးရန်ကွာကြမ္မာကြပါစေကိုယ်စိတ်နှစ်ဖြာဘေးရန်ကွာချမ်းသာကြပါစေမေတ္တာနှလုံးကိုယ်စီသုံး ชวนบ่งจักบาสิเมตตายันตุโทสะโมอภุเก็งบาสิเมตตาเยจังโกสิภังเอจังจักบาสิขันธีณะลุงโกสิต้องชวนบ่งจักบาสิโธเมตตาสวนกะวาลวนเอจังจักบาสิโธเมตตาสวนกะวาลวน Injan
Inevango egan dhau chao yau se do yane yaku adho dhamya yubyo dhamya miyabhaga go mivasaya miyodhagane kuma saunche kozao naka ayin sa yue chidamya lozo bong dong zete pshen pshen dhamya Shishi Dhamya Vini Yadu Yaja Bhase Inga Vedi Miao Dwe Dhatu Kaze Da Kudo Miya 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 Yudo Muja Vagola Riya Dura Gaundo Oda Ado Miedane Chanodo Ado Yato Kudo mandamya rupo, vamya vanda zvapshi, adu, adu, tagadu. Kudo miya, miya, amya, yudo muja vagola, riya dura gaundo, oda ado miyadane, janodo ato yato, kudo mandamya rupo, Vamya vanda zvapshi, dadu, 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 kudo miya, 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 yudo muja vagula, riya dura gaundo, oda ado miyadane, janodo ato yato, kudo mandamya rupo, Vamya vanda zvapshi, dadu, dadu, dadu. Sanya kimyo chanda jengo, miya mao piu luay na java zi. Pongpong piya, alushin to ushi baari piya. Kana lakhan pe pa piya, ryote leza zo chauta e baari piya. Naro chalo ya babi, matira, kendira.